ܫܠܡܐ ܠܘܟܘܢ ܚܙܝܢ̈ܐ ܡܘܚܒ̈ܐ ܓܘ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܫܒܘܥܐ ܡܢ ܢܘܗܕܪܐ. ܐܕܝܘܡ ܗܘܕܝܪܐ ܝܘܚ ܓܘ ܡܬܐ ܕܟܘܡܢ̈ܐ ܠܕܘܟܪܢܐ ܕܡܪܝ ܩܘܪܝܩܘܣ ܘܝܡܗ ܝܘܠܝܛܐ. ܦܘܫܘܢ ܥܡܢ ܕܚܙܚ ܕܐܟܝ ܟܐ ܦܐܫ ܥܒܝܕܐ ܐܗܐ ܕܘܟܪܢܐ. ܦܝܫܠܗ ܡܘܩܝܡܐ ܐܪܙܐ ܩܕܝܫܐ ܒܦܘܪܣܐ ܕܕܘܟܪܢܐ ܕܡܪܝ ܩܘܪܝܩܘܣ ܘܝܡܗ ܝܘܠܝܛܐ ܓܘ ܡܬܐ ܕܟܘܡܢ̈ܐ ܡܢ ܓܒܐ ܕܐܦܣܩܘܦܐ ܐܙܕ ܨܒܪܝ، ܒܫܘܬܦܬܐ ܕܡܩܠܣ̈ܐ ܘܡܫܡܫܢ̈ܐ ܘܟܢܫܐ ܡܗܝܡܢܐ. ܟܕ ܦܐܫ ܥܒܝܕܐ ܐܗܐ ܕܘܟܪܢܐ ܟܠ ܫܢܬܐ ܒܣܝܩܘܡ 15 ܒܬܡܘܙ. ܘܡܢ ܒܬܪ ܐܪܙܐ ܦܝܫܠܗ ܡܘܩܪܒܐ ܓܘ ܐܘܢܐ ܕܥܘܡܪܐ ܠܡܐܟܘܠܝܬ̈ܐ ܒܐܗܐ ܦܘܪܣܬ ܩܐ ܐܢܝ ܕܫܘܪܟܐ ܝܗܘܘ ܓܘ ܕܐܗܐ ܕܘܟܪܢܐ. ܟܢ ܐܠ ܕܓܕܥܘܢ ܘܐܠ ܕܒܪܩ، ܘܐܠ ܫܡܫܘܢ ܘܐܠ ܕܢܦܬܚ، ܘܐܠ ܕܕܘܝܕ ܘܐܠ ܕܫܡܘܐܝܠ، ܘܐܠ ܬܡܡܬܐ ܕܢܒܝ̈ܐ، ܐܢܝ ܕܓܘ ܗܝܡܢܘܬܝܗܝ ܓܠܒ ܠܗܘܢ ܡܠܟܘ̈ܬܐ، ܘܦܠܚ ܠܗܘܢ ܟܐܢܘܬܐ، ܡܘܩܒܠ ܠܗܘܢ ܡܘܠܟܢܐ ܘܣܩ ܠܗܘܢ ܟܡܐ ܕܐܪ̈ܝܘܬܐ، ܡܘܕܚ ܠܗܘܢ ܚܝܠܐ ܕܢܘܪܐ، ܘܩܘܐ ܠܗܘܢ ܒܟܘܪܗܢܐ، ܚܝܠܢ̈ܐ ܗܘܘ ܒܫܪܐ، ܘܬܒܪ ܠܗܘܢ ܥܣܟܪ̈ܬܐ ܕܕܘܫܡܢ̈ܐ. ܗܘ ܠܗܘܢ ܛܢܫ̈ܐ ܐܝܠ̈ܐ ܕܝܗܝ ܡܢ ܩܝܡܬܐ ܕܡܝ̈ܬܐ، ܘܐܚܪ̈ܢܐ ܒܥܘܕܢܐ ܡܝܬ ܠܗܘܢ ܘܠܐ ܣܦܪ ܠܗܘܢ ܚܠܨܐ، ܩܕ ܗܘܝܐ ܛܠܐ ܩܝܡܬܐ ܒܘܫ ܛܒܬܐ، ܘܐܚܪ̈ܢܐ ܠܡܣܚܪܐ ܘܓܢܓܪܐ ܥܒܪ ܠܗܘܢ، ܘܐܚܪ̈ܢܐ ܠܫܫܠܝܬܐ ܘܠܚܦܨܐ ܦܝܫ ܠܗܘܢ ܣܘܩܝܐ، ܘܐܚܪ̈ܢܐ ܦܝܫ ܠܗܘܢ ܪܓܝܡܐ، ܘܐܚܪ̈ܢܐ ܦܝܫ ܠܗܘܢ ܐܣܝܪ̈ܐ، ܘܐܚܪ̈ܢܐ ܒܟܡܐ ܕܣܝܦܐ ܡܝܬ ܠܗܘܢ، ܐܚܪ̈ܢܐ ܓܠܝܗܝ ܒܕܘܟܢ̈ܐ، ܘܐܢܝ ܦܝܫܐ ܓܢܕܐ ܕܒܪܟܘ ܗܙܐ. ܘܐܢܝ ܣܢܝܩ̈ܐ ܘܥܝܩ̈ܐ ܘܟܢܝ̈ܐ، ܘܚܕܟܡܐ ܐܢܫ̈ܐ ܕܠܐ ܝܗܘܘ ܚܫܝܚ̈ܐ ܐܠܗ ܥܠܡܐ، ܘܗܘܘ ܚܕܝܐ ܟܕ ܡܣܘܟܠܐ ܒܒܪܝܐ ܘܒܛܘܪ̈ܢܐ ܘܒܓܘܪ̈ܛܦܐ ܘܒܓܝܩܐ ܕܐܪܥܐ. ܘܐܢܝ ܟܠܝܗܝ ܕܗܘܐ ܠܗ ܐܠܝܗܝ ܣܗܕܘܬܐ ܒܗܝܡܢܘܬܝܗܝ، ܠܐ ܩܒܠ ܠܗܘܢ ܡܘܠܟܢܐ ܒܝܕ ܐܠܗܐ ܐܚܪ̈ܢܐ ܒܕܫܢܬܐ ܒܢܘܢ̈ ܕܝܢ ܕܠܐ ܟܡܠܝ ܕܠܐ ܐܚܢܝ. ܘܐܡܝܢ. ܫܘܒܚܐ ܠܡܫܝܚܐ ܡܪܢ. ܦܐܫ ܛܒܝܠܐ ܛܘܪܘܟܘܢ ܒܣܡܐ، ܡܐ ܡܚܟܘܬܘܢ ܒܕܐܗܐ ܐܚܬܘܢ ܡܚܟܘܬܘܢ، ܐܠܐ ܪܘܚܐ ܕܒܒܘܟܘܢ ܡܚܟܐ ܒܓܘܘܟܘܢ. ܒܬ ܡܣܦܐ ܐܚܘܢܐ ܠܐܚܘܢܗ ܠܡܘܬܐ، ܘܒܒܐ ܠܒܪܘܢܗ. ܒܬ ܩܝܡܝ ܐܠܝ ܒܒܘ̈ܬܐ ܕܝܝ ܘܡܡܝܬܝ ܠܗ. ܗܘܝܬܘܢ ܣܢܝ̈ܐ ܡܢ ܟܠ ܐܢܫܐ ܕܫܡܝ، ܘܗܘ ܕܡܨܝܒܘܟܘܢ ܚܪܬܐ ܗܘ ܒܬ ܚܝܐ. ܐܝܡܢ ܕܡܗܓܝܓܝ ܠܘܟܘܢ ܒܐܕܝ ܡܕܝܢܬܐ، ܥܪܩܘ ܠܚܪܬܐ. ܚܩܐ ܚܩܐ ܟܐܡܪܢ ܛܠܘܟܘܢ، ܠܐ ܟܚܠܨܘܬܘܢ ܠܗ ܟܠܗ ܡܕܝܢܬ̈ܐ ܕܒܝܣܪܝܠ، ܗܠ ܕܐܬܐ ܒܪܢܫܐ. ܘܫܘܒܚܐ ܠܐܠܗܐ ܐܡܝܢܐܝܬ. ܝܘܡܐ ܒܪܝܟܐ، ܡܫܬ ܩܘܡܢܐ، ܐܪܚܐ ܕܝܢ، ܩܡ ܟܠ ܡܢܕܝ، ܟܐ ܚܝܚ ܟܠܢ ܒܨܠܘܬܐ، ܗܕܐ ܪܙܐ، ܩܪܒܚ ܠܗ ܡܝܬܐ ܕܟܠܘܟܘܢ ܐܢܫ̈ܐ ܕܡܬܐ ܕܟܘܡܢܐ. ܟܠ ܐܚܘܢܘ̈ܬܐ ܕܝܢܐ ܒܥܒܕܐ ܙܘܝܚܐ ܕܝܘܡܐ ܘܫܪܬ ܡܪܝ ܩܘܪܝܩܘܣ. ܗܡ ܨܠܚ ܒܦܪܝܫܘܬܐ ܒܕܠ ܥܕܬܐ ܕܝܢ، ܥܕܬܐ ܟܠܕܝܬܐ، ܫܪܚ ܡܢ ܪܫܐ ܕܥܕܬܐ، ܦܛܪܝܪܟܐ، ܐܦܣܩܘܦܐ، ܟܗܢܐ، ܪܒܢܐ، ܪܒܢܝܬܐ، ܫܡܫܐ، ܟܠ ܥܡܐ ܕܝܢ ܫܪܟܚ ܠܗ ܐܕܝܘܡ ܒܐܕܝ ܪܙܐ ܕܡܪܝܐ ܝܗܒܠ ܠܢ ܚܟܡܬܐ، ܝܗܒܠ ܠܢ فهم، ܝܗܒܠ ܠܢ ܚܝܠܝܬܐ، ܝܗܒܠ ܠܢ نعمة ܕܦܪܫܚ ܥܓܒܘܢܐ ܕܝܗ ܓܘ ܕܐܢܝ ܚܝ̈ܐ. ܟܒܝܪܐ نعمة ܠܐ ܒܣ ܬܟܠܚ ܠܕܓܝܢܐ ܡܢ فهم ܕܝܢ، العقل ܕܝܢ، ܗܘܢܐ ܕܝܢ، ܚܝܠܐ ܕܝܢ، ܟܒܝܪܐ ܚܝܠܐ ܒܘܫ ܪܒܐ ܕܬܐ ܦܝܬܚ ܕܐܢܝ ܙܒܢ̈ܐ ܥܣܩ̈ܐ ܘܩܫܝ̈ܐ. ܐܟܝܕ ܒܪܟܢ ܫܝܪܐ ܕܝܘܟܘܢ ܐܕܝ ܥܐܕܐ، ܐܕܝ ܙܘܝܚܐ، لكن ܗܘ ܡܨܝܚܐ ܟܒܝܪܐ ܐܟܝܕ ܓܘ ܕܐܢܝ ܙܥܘܪ̈ܐ، ܬܢܘܝ ܓܘܩܐ، ܫܡܫܐ، ܚܕ ܡܢܕܝ ܡܦܨܚܢܐ ܝܠܗ، ܡܢܝܢܐ ܪܒܐ. ܨܠܚ ܠܗ ܕܗܘܝ ܒܗܡܢܝ ܟܡܠܝ ܚܕܡܬܐ، ܚܕܟܡܐ ܡܢܝܗܝ ممكن ܦܝܫܝ ܫܡܫ̈ܐ ܘܫܡܫܝܬ̈ܐ. ܡܪܝܐ ܡܩܪܒ ܡܢܝܗܝ ܚܕܟܡܐ ܩܪܝܬܐ ܕܝܠܗ ܥܕܬܐ ܣܢܝܩܬܐ ܕܝܘܡܐ ܟܒܝܪܐ ܐܠ ܕܩܪܝܬܐ، ܚܕܟܡܐ ܡܢܝܗܝ ܦܝܫܝ ܪܒܢܝܬ̈ܐ، ܚܕܟܡܐ ܪܒܢ̈ܐ، ܚܕܟܡܐ ܟܗܢ̈ܐ. ܡܨܠܚ ܒܕܐܢܝ ܐܟܝܕ، ܐܘܚ ܣܢܝܩܐ ܟܒܝܪܐ. ܟܠܘܟܘܢ ܟܝܕܥܝܬܘܢ، ܠܐ ܟܗܢܘܬܐ معناها ܠܝܬܢ ܥܕܬܐ، ܠܐ ܦܝܫܐ ܥܕܬܐ ܒܠܐ ܟܗܢܘܬܐ. ܫܒܘܩ ܡܨܠܚ ܗܕܟܐ ܥܡܘܩܐ ܒܕ ܢܝܬܐ ܕܡܪܝܐ ܡܩܪܒ ܦܐܪܐ ܛܒܐ ܡܢ ܐܢܝ ܝܠ̈ܐ ܙܥܘܪ̈ܐ ܕܝܗ. ܫܝܪܬܐ ܟܒܝܪܐ ܓܘ ܕܒܪܫܝܐ، ܟܠ ܡܬܐ ܐܝܬ ܬܠܬܐ ܘܐܪܒܥܐ ܫܝܪܬܐ. ܒܣ ܩܕܡ ܒܣ ܥܒܕܚ ܚܕ ܙܘܝܚܐ، احتفال ܡܢ ܒܪܝܐ، ܐܟܠܚ ܘܫܬܚ ܘܓܡܥܚ ܠܘܬܐ، ܚܕ ܡܢܕܝ ܛܒܐ ܝܠܗ، لكن ܒܘܫ ܟܒܝܪܐ ܟܡܐ ܕܬܚܡܢܚ ܩܨܬܐ روحية ܕܝܢ، ܫܩܠܚ درس وعبرة ܡܢ ܐܢܝ ܫܝܪܬܐ. ܐܕܝܘܡ ܝܠܗ ܫܝܪܐ ܘܥܐܕܐ ܕܡܪܝ ܩܘܪܝܩܘܣ ܘܝܡܗ ܝܘܠܝܛܐ. يمكن ܟܒܝܪ̈ܐ ܡܢܢ ܠܐ ܟܝܕܥܚ ܡܢܝ ܩܘܪܝܩܘܣ ܘܡܢܝ ܝܠܗ ܝܘܠܝܛܐ. ܐܝܟ ܫܡܝܥܐ ܓܘܗ ܒܣ ܩܨܬܐ ܕܝܗ يمكن ܠܐ ܟܝܕܥܚ ܠܗ. ܘܕܟܐ ܝܠܗ معنا ܓܘ ܕܐܕܝ ܩܨܬܐ ܩܪܝ ܠܗ ܓܘ ܟܬܒܐ ܕܐܠܒܝܪܒܘܢܐ ܒܘܫ ܝܠܗ متوفر ܐܕܝܘܡ. 7 صفحة ܡܢ شهداء المشرق ܝܗܘܐ ܛܒܥܬܘܢ، لكن مختصر ܕܝܗ إنه ܝܘܠܝܛܐ ܗܘܐ ܐܪܡܠܬܐ، ܐܝܬ ܗܘܐ ܠܗ ܒܣ ܐܕ ܒܪܘܢܐ ܩܘܪܝܩܘܣ، ܠܝܬ ܗܘܐ ܠܗ تقريبا 3 ܫܢ̈ܐ، ܘܝܗܘܐ ܓܘ ܬܘܪܟܝܐ، ܐܕܝܘܡ ܬܘܪܟܝܐ، آسيا الصغرى، ܒܒܐ ܘܩܕ ܓܘ ܦܠܓܐ ܕܬܘܪܟܝܐ ܟܐ ܥܝܫܝ ܗܘܘ، لكن ܐܝܐ ܕܘܟܬܐ ܟܠܗ ܗܘܐ ܬܚܘܬ سيطرة الإمبراطورية الرومانية، ܕܐܟܝ ܕܟܝܕܥܝܬܘܢ ܓܘ تاريخ، ܘܗܓܫܬܐ، اضطهاد، ܠܟܠܗ ܥܕܬܐ ܡܢ ܫܘܪܝܐ ܒܕܐ ܠܗܘܢ، ܫܘܪܐ ܠܗܘܢ ܒܫܢ̈ܐ ܡܫܝܚܝܘܬܐ ܒܦܪܣܐ، ܐܝܬ ܗܘܐ اضطهاد، ܐܝܬ ܗܘܐ ܓܫܬܐ ܕܡܫܝܚܝ̈ܐ. ܦܡܬܘܚܡܠ ܠܗ ܝܘܠܝܛܐ ܕܫܩܠܐ ܒܪܘܢܐ ܩܕ ܡܚܠܨܐ ܠܗ، ܙܝܠ ܠܗ ܡܫܘܠܐ ܠܗ ܡܢ ܕܘܟܬܐ ܠܕܘܟܬܐ، ܚܪܬܐ ܡܛܐ ܠܗ ܐܠ ܡܕܝܢܬܐ ܕܛܪܣܘܣ. ܛܪܣܘܣ ܝܠܗ ܡܕܝܢܬܐ ܕܡܪܝ ܦܘܠܘܣ، ܕܐܟܝ ܕܟܐ ܝܕܥܚ. لكن ܗܡ ܬܡܐ ܡܛܐ ܠܗ ܠܓܫܬܐ، اضطهاد. ܩܡ ܠܗ حاكم ܩܡ ܩܪܐ ܠܗ ܬܐ ܝܘܠܝܛܐ ܘܒܪܘܢܐ، ܥܒܕ ܠܗ نقاش كبير ܡܢܗ، ܡܚܘܠ ܠܗ ܡܢܗ ܒܠܟܐ ܕܦܫܡ ܠܗ ܘܕܥܪ ܐܠ عبادة الأصنام، ܐܠ ܚܢܦܘܬܐ. ܟܒܝܪܐ ܕܓܒܝܪܐ ܕܡܩܪܒ ܩܘܪܒܢܐ ܬܐ ܨܢܡ̈ܐ، لكن ܠܐ ܩܒܠ ܠܗ ܘܪܦܝܕ ܠܗ. ܚܪܬܐ ܦܝܫܠܗ ܚܢܬܢܐ حاكم، ܟܡ ܢܬܫܠ ܠܗ ܒܪܘܢܐ ܩܪܝܩܘܣ ܡܢ ܐܝܕܐ ܕܝܡܐ، ܟܡ ܡܬܒ ܠܗ ܒܚܦܩܐ ܒܪܘܚ، ܩܒܠ ܠܗ ܗܘܝܐ ܗܕܟܐ مجاملة ܒܥܒܕܐ ܬܐ طفلة. لكن ܟܡ ܝܘܡ ܒܩܘܪܐ حاكم ܡܢ ܕܝܘܠܝܛܐ، ܡܢܝ ܝܘܬ، ܡܐܝܟܐ ܝܘܬ، ܡܐ ܝܘܬ؟ ܒܣ ܟܡ ܐܡܪ ܐܢܐ ܡܫܝܚܝܬܐ. ܐܢܐ ܡܫܝܚܝܬܐ، ܒܣ ܐܗܐ جواب ܫܩܠ ܗܘܐ ܡܢܗ. لكن ܦܝܫܠܗ عصبي، ܚܢܬܢܐ حاكم، ܟܡ ܫܩܠ ܠܗ ܒܪܘܢܐ ܒܩܪܝܩܐ، ܟܡ ܫܝܛ ܠܗ ܘܢܦܠ ܠܗ ܓܘܡܓܡܐ ܕܝܗ ܩܪܝܫܐ ܬܒܝܪܐ. ܟܐ ܕܓܠܢܝ ܡܢ ܪܫܐ، ܡܐ ܡܪܐ ܝܠܗ، ܡܐ ܚܫܐ، ܬܐ ܝܡܐ ܐܝܡܢ ܕܚܙܝܐ ܒܪܘܢܐ 3 ܫܢ̈ܐ، ܗܕܟܐ ܦܐܫ ܥܘܕܒܐ ܘܡܝܬ ܠܗ ܪܣܐ. ܡܕܘܕ ܠܗ حاكم محاولة ܡܢ ܝܡܐ ܕܩܪܝܩܘܣ ܝܘܠܝܛܐ، ܠܦܬ ܠܗ، ܠܐ ܩܒܠ ܠܗ، لكن يمكن ܡܪܐ ܠܗ ܓܘ ܕܓܘܝܐ ܡܐܟ ܝܡܐ، لكن ܫܟܝܪܐ ܡܪܝܐ ܕܒܪܘܢܐ ܙܝܠ ܠܗ ܩܕܡ ܕܐܝܐ ܦܝܫܐ ܩܛܠܬܐ، ܕܠܐ ܡܥܕܠ ܡܢ ܒܬܪܗ ܟܕ ܠܐ ܗܘܐ ܠܗ ܝܡܐ. ܗܕܟ، لكن ܦܝܫܠܗ ܒܬܐ ܝܘܠܝܛܐ ܠܗܝܡܢܘܬܐ ܕܝܗ، ܚܪܬܐ حاكم ܩܛܝܠ ܪܫܐ، ܟܡ ܫܝܛ ܠܗ ܝܗܘܐ ܦܓܪܐ ܕܒܪܘܢܐ ܒܪܝܐ ܕܡܕܝܢܬܐ. ܐܝܬ ܗܘܐ ܠܗ ܬܪܝ خدامات ܡܢ عائلة ܝܕܝܥܬܐ. ܦܐܢܝ خدامات ܒܬܪ ܬܪܝ ܝܘܡܬ̈ܐ ܛܥܢܝ ܠܗ ܦܓܪܐ ܕܝܘܠܝܛܐ ܘܒܪܘܢܐ ܩܡ ܩܒܪܝ ܠܗ. ܒܬܪ ܚܕܟܡܐ ܫܢ̈ܐ ܐܬܐ ܠܗ ܚܘܟܡܐ ܕܩܘܣܛܢܛܝܢܘܣ، ܐܡܝܪܗ ܕܩܨܐ ܢܝܚܘܬܐ ܘܫܠܡܐ ܓܘ ܕمنطقة. ܗܝܓܗ ܚܕ ܡܢ ܕܐܢܝ خدامات ܗܘܐ ܦܝܫܬܐ ܡܘܝܕܐ ܠܗ ܠܚܢܐ ܠܩܒܪܐ ܕܘܟܐ ܕܗܘܐ ܩܒܝܪܐ ܝܘܠܝܛܐ ܩܪܝܩܘܣ. ܡܢ ܗܝܓܗ ܦܝܫܠܗ ܩܕܘܡܐ ܝܩܘܪܐ ܡܩܪܘܒܐ ܐܝܩܪܐ ܬܐ ܦܓܪܐ ܕܝܘܠܝܛܐ ܩܪܝܩܘܣ. ܩܨܬܐ مجرد مختصر ܕܐܚܢܢ ܡܬܚܡܢܚ ܐܕܝܘܡ ܐܝܡܢ ܥܟܣܚ ܠܗ ܐܝ ܩܨܬܐ، ܬܐ ܡܢܕܝ ܕܝܘܚ ܒܚܝܐ ܐܕܝܘܡ ܒܝܫܐ ܕܥܘܩܢ̈ܐ وصعوبات ومشاكل ܕܚܙܚ ܠܗ ܓܘ ܚܝ̈ܐ ܕܝܢ. ܫܘܩܐ لازم ܠܐ ܗܘܝ ܛܥܢܢ مفاجأة ܠܡܢܕܝܢ̈ܐ ܡܪܢ ܡܢܘܒܐ ܠܗ ܒܬ ܚܙܘܬܘܢ ܥܘܩܢ̈ܐ. ܕܐܟܝ ܕܡܪܢ ܚܙܐ ܠܗ ܥܘܩܢ̈ܐ ܘܚܫܐ ܘܦܝܫܠܗ ܨܠܝܒܐ، ܐܠ ܕܨܠܝܒܐ، ܐܚܢܢ ܠܐ ܝܘܚ ܡܫܛܘܡܐ ܡܢܗ، أكيد ܒܬ ܚܙܘ ܗܓܫܬܐ ܘܥܘܩܢ̈ܐ ܘܥܣܩܘܬܐ وصعوبات ومشاكل وأزمات، ܚܕ ܡܢܕܝ طبيعي ܝܠܗ. ܦܠܐ ܚܫܒܚ ܝܥܢܝ ܠܐ ܒܘܫ ܚܙܘ. يمكن ܚܕܟܡܐ أوقات ܦܝܬܚ ܓܘ ܕܢܝܚܘܬܐ، ܫܠܡܐ، وضع ܒܣܝܡܐ ܝܠܗ، أمان، لكن بين فترة وفترة ܓܒܪܝ مشاكل ܗܪ ܒܬ ܚܙܚ. ܦܠܐ ܟܕ ܗܘܐ ܚܕ مشكلة لازم ܪܙܐ ܡܬܚܡܢܚ، ܚܙܚ ܠܗ حل ܚܪܬܐ. ܒܪܝܐ يمكن ܚܫܒܚ ܝܠܗ ܒܘܫ ܛܒܐ. ܟܕ ܙܢܐ ܡܐܟ ܡܫܝܚܝ̈ܐ ܗܪ ܐܝܬ ܥܣܩܘܬܐ وصعوبات ܘܡܪܥܐ ܘܚܫܐ. ܟܕ ܗܘܚ لازم ܥܝܫܚ ܗܝܡܢܘܬܐ ܕܝܢ ܕܐܟܝ ܕܠܙܡ، ܕܐܟܝ ܕܥܝܫܬܐ ܝܘܠܝܛܐ ܩܪܝܩܘܣ ܝܗܘܐ ܙܥܘܪܐ أكيد. لكن ܟܠ تاريخ ܕܝܢ، ܥܕܬܐ ܕܝܢ معروف ܝܠܗ ܒܥܕܬܐ ܕܣܗܕ̈ܐ. ܥܕܬܐ ܕܝܢ ܝܠܗ ܥܒܝܪܬܐ ܒܐܠܦ̈ܐ ܕܣܗܕ̈ܐ ܓܘ تاريخ ܕܝܢ. ܐܚܢܢ ܝܘܚ نفس ܐܘܪܚܐ. مرات ܚܠܦܝ أساليب ܕܗܓܫܬܐ ܘܡܡܪܘܝܐ، ܕܐܟܝ ܕܝܘܚ ܐܕܝܘܡ ܒܚܙܝܐ، ܐܝܐ ܗܓܡܐ ܕܝܠܗ ܒܒܪܝܐ ܠܥܕܬܐ ܕܝܢ، ܟܐ ܫܩܠܝ أملاك ܕܥܕܬܐ ܕܝܢ، ܘܠܐ ܬܡܝܥܐ، ܗܡ ܡܬܘܬܐ ܕܝܢ ܟܐ ܦܪܫܚ ܘܕܐܢܝ ܡܢܕܝܢ̈ܐ. ܟܒܝܪܐ ܐܢܫ̈ܐ ܗܘܝ ܡܪܩܘܒܢ. ܡܢܝܢܐ ܕܝܢ ناقص، ܫܩܠܝ أملاك ܕܝܢ. ܐܢ ܥܪܩܚ، ܫܩܠܝ ܟܠ ܡܢܕܝ ܕܐܝܬܢ. ܟܡܐ ܕܗܘܚ ܡܢܝܢܐ ܕܝܢ ܙܥܘܪܐ، أكيد ܒܬ ضعفܚ، ܦܝܫܚ ضعيف. ܩܡ ܕܚܢܐ. ܟܒܝܪܐ حقوق ܕܝܢ ܝܘܚ ܡܣܘܟܪܐ أكيد، ܝܥܢܝ ܠܐ ܝܠܗ ܣܘܓܢ أكيد، ܠܝܬܢ ܐܢܫ̈ܐ ܠܝܬܢ ܡܕܦܥܐ ܐܠܢ يمكن. ܩܢܘܢ̈ܐ ܠܐ ܝܢܐ ܡܚܡܘܝܢ، حكومات ܠܐ ܝܢܐ ܡܚܡܘܝܢ أكيد. ܡܢܕܝܢ̈ܐ موجودين. ܒܣ ܐܚܢܢ ܟܡܐ ܕܡܬܚܡܢܚ ܓܘ تاريخ ܕܝܢ ܚܙܚ ܐܢ ܫܝܪ̈ܬܐ ܕܚܕܝ ܒܐܡܪܐ ܝܢܐ ܡܢ ܕܘ ܒܗܕܝ مناسبات والاحتفالات، ܩܨܐ ܡܥܡܩܚ ܘܬܚܡܠܬܐ ܕܫܩܠܚ ܘܕܪܣ عبرة ܕܚܝ̈ܐ ܕܝܢ. ܟܘ ܓܪܓ ܥܝܫܚ ܒܢܝܚܘܬܐ على طول. ܟܘ ܡܢܕܝ ܠܐ دائم على طول ܚܫܟ. ܗܡ ܐܢ ܗܘܐ ܡܢ ܓܘ اضطهادات، ܗܡ ܓܘ وقت ܦܪ̈ܣܝܐ ܐܟܐ، ܫܦܘܪ ܕܬܪܝ، 40 ܫܢ̈ܐ، 40 ܫܢ̈ܐ، ܡܗܓܘܓܐ واضطهاد ܘܩܛܠܐ، لكن ܚܪܬܐ ܒܬܪ ܢܝܚܘܬܐ، ܒܬܪ اضطهادات ܐܚܪ̈ܢܐ، ܗܕܟܐ ܝܠܗ ܚܝܐ. ܡܢ ܗܕܟ واجب ܝܠܗ ܟܠ ܚܕ ܡܢܢ ܕܡܬܚܡܠܚ بشكل شخصي، ܟܠ ܚܕ ܡܢܢ ܡܚܘܚ علاقتنا ܡܢ ܕܡܪܝܐ، ܛܠܒܚ ܡܢܗ عون ومساعدة ܕܗܘܐ ܠܢ ܡܬܝ ܓܘ ܚܝ̈ܐ ܕܝܢ، ܟܡܠܚ ܐܓܪܘܢ ܕܡܪܝܐ ܕܐܟܝ ܗܘܐ ܟܠܗ ܡܢܢ، ܠܐ ܕܐܟܝ ܐܚܢܢ ܚܫܒܚ ܘܒܪܣܡܚ ܚܝ̈ܐ ܕܝܢ ܚܫܒܚ ܐܚܪܢܐ. فܠܐ ܡܦܓܘܚ ܒܬ ܗܘܐ صعوبات، ܒܬ ܗܘܐ ܥܘܩܢ̈ܐ، ܒܬ ܗܘܐ مشاكل، ܒܬ ܗܘܐ أزمات ܓܘ ܚܝ̈ܐ ܕܝܢ. ܒܣ ܛܠܒܚ ܕܗܘܐ ܡܘܚܝܕܐ ܒܚܕܕܐ ܐܚܢܢ ܡܬܘ̈ܬܐ ܕܝܢ، ܫܠܝܚܝ̈ܐ ܕܝܢ، ܟܠܢ ܡܬܘܚܕܕܐ، ܗܡ ܐܚܢܢ ܐܘ ܡܢܕܝ ܕܒܘܫ ܡܡܪܐ ܠܢ، ܐܝܡܢ ܕܩܝܡܚ ܚܕ ܕܪܩܘܒܠ ܐܚܪܢܐ، ܚܕ ܡܡܪܐ ܐܚܪܢܐ، ܚܕ ܫܟܪ ܐܚܪܢܐ، ܫܟܪ ܠܩܫܐ، ܫܟܪ ܠܡܛܪܢ، ܫܟܪ ܠܦܛܪܟ، ܐܘ ܐܚܢܢ ܝܗܒܚ مجال ܕܐܚܪܢܐ ܡܡܪܝ ܠܢ. ܡܢܕܝ يمكن ܒܘܫ، أكيد ܒܘܫ ܡܡܪܐ ܠܢ، ܐܝܡܢ ܕܗܘܐ سبب ܕܡܢܕܝ ܚܕ ܡܢܢ ܒܝܢܬܢ. ܡܢ ܐܚܪܢܐ يمكن ܥܒܕܚ ܠܗ توقع، ܚܫܒܚ ܠܗ ܡܢܕܝ، لكن ܡܢ ܚܕܕܐ لازم ܠܐ ܡܛܚ ܠܐܝܐ درجة، ܠܐܝܐ مرحلة ܕܡܡܪܚ ܚܕ ܐܚܪܢܐ ܘܒܘܫ ܫܟܪܚ ܐܠ ܕܚܕ ܐܚܪܢܐ. ܚܪܬܐ ܗܡ ܐܢܝ ܡܢ ܫܟܪ ܗܡ ܐܢܝ ܦܝܫܢ ضعيف. ܩܡ ܕحاكم، ܩܡ ܕمسؤول ܕܝܘܢ ܒܫܟܝܐ ܐܠ ܕܐܚܘܢܝ ܡܫܝܚܝܐ. فܡܨܠܚ ܡܢ ܚܕ ܐܚܪܢܐ ܕܗܘܐ ܠܢ ܕܒܬܚ ܓܘ ܬܘܕܝܬܐ ܕܝܢ، ܗܝܡܢܘܬܐ ܕܝܢ، ܡܢ ܟܠ ܥܘܩܢ̈ܐ، ܡܢ ܟܠ صعوبات، ܣܢܕܚ ܚܕ ܐܚܪܢܐ، ܥܝܢܚ ܚܕ ܐܚܪܢܐ، ܗܘܚ ܥܒܕܐ ܕܫܠܡܐ. ܟܒܝܪܐ ܡܬܘ̈ܬܐ، ܟܒܝܪܐ ܕܘܟܢ̈ܐ مشاكل بين عوائل، حقد، ܙܢܝܘܬܐ، ܫܢ̈ܐ ܘܫܢ̈ܐ ܓܪܫܝ. ܡܐ، ܠܐ ܝܘܚ ܡܫܝܚܝ̈ܐ. حقيقة، ܐܢ ܠܐ ܝܕܥܚ ܡܣܡܚܚ ܘܫܒܩܚ ܚܕ ܐܚܪܢܐ، نفاق ܝܠܗ ܘܕܘܓܠܐ. ܕܘܓܠܐ. لازم ܫܒܩܚ ܚܕ ܐܚܪܢܐ. ܫܒܩܚ ܚܕ ܐܚܪܢܐ ܝܠܦܚ ܡܢ عائلة، ܡܢ ܫܒܒܐ، ܡܢ ܚܒܪ̈ܢܐ، ܡܢ ܡܫܘܬܐ، ܡܢ ܐܚܪܢܐ، ܟܠ ܕܘܟܐ. فܟܠ ܚܕ ܡܢܢ ܚܫܒܚ ܠܗ ܓܢܢ ܫܠܝܚܐ ܕܡܪܢ، ܟܠ ܚܕ ܡܢܢ ܝܘܚ ܫܠܝܚܐ، ܐܝܟܐ ܕܗܘܚ ܙܘܪܐ، ܪܒܐ، ܓܘܢܩܐ، ܚܕ ܡܬܐ. ܐܢ ܓܘܢܩܐ ܕܝܢ ܙܠܡ ܫܘܪܟ ܠܗ ܝܢ ܓܘ مخيم ܕܥܢܟܒܐ، ܘܐܢ ܕܝܠܗ ܒܐܙܠܐ ܫܪܟ ܓܘ ܠܫܒܘܢܐ، ܘܐܚܢܢ ܓܘ ܫܘܠܢ̈ܐ ܕܝܢ، ܓܘ مدرسة، ܓܘ مجتمع، ܐܝܟܐ ܕܗܘܚ، ܟܠ ܚܕ ܡܢܢ ܠܩܛܝ ܠܗ ܨܘܪܬܐ ܕܡܫܝܚܐ. ܐܝܬ ܟܒܝܪܐ ܟܐܡܪܝ ܠܢ ܡܫܠܡܢ̈ܐ، ܒܣ ܡܫܝ ܐܘ ܡܫܝܚܝܐ، ܠܐ ܓܢܕܒܢ، ܘܝܠܗ أمين، تصرفات ܕܝܗ، سلوك ܕܝܗ، ܬܚܡܢܬܐ غير شكل. ܒܣ مرات ܚܕ تصرف يمكن ܡܢܝ متهور، ܠܐ ܓܕܪܢ ܒܠܐ، ܦܝܫܢ سبب ܕܡܡܪܢ ܐܚܪܢܐ، ܦܝܫܢ سبب ܕܝܢ ܨܘܪܬܐ ܠܐ ܒܣܡܬܐ، ܐܠ ܕܡܫܝܚܝ̈ܐ، ܐܠ ܕܥܕܬܐ، ܘܐܠ ܕܐܘܢܓܠܝܘܢ، ܘܐܠ ܕܡܪܢ. ܩܨܐ ܟܒܝܪܐ ܕܕܪܚ ܒܠܐ ܠܕܘܒܪܐ ܕܝܢ، ܚܫܬܐ ܕܝܢ، ܬܚܡܢܬܐ ܕܝܢ، ܟܠ ܡܢܕܝܢ̈ܐ ܫܩܠܚ ܠܗ درس ܕܚܝ̈ܐ ܕܝܢ، ܕܒܘܫ ܩܪܒܚ ܐܠ ܕܡܪܢ، ܩܪܒܚ ܐܠ ܕܐܚܪܢܐ. ܫܝܪܘܟ ܐܠܗܐ ܒܪܝܟܐ. ܠܥܠܡܝܢ. ܦܝܫܠܗܘܢ ܦܪ̈ܝܫܐ ܐܢܝ ܐܪ̈ܙܐ ܡܫܘܒܚܐ، ܦܝܫܠܗܘܢ ܡܩܘܕܫܐ ܘܟܠܝܠܐ ܘܚܒܝܚܐ ܘܡܚܘܝܕܐ، ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܩܐ ܫܘܒܩܢܐ ܕܚܛܝܬ̈ܢ، ܣܒܪܐ ܪܒܐ ܠܩܝܡܬܐ ܒܠܝܠܐ ܕܡܝ̈ܬܐ، ܚܝ̈ܐ ܚܕ̈ܬܐ ܒܡܠܟܘܬܐ ܕܫܡܝܐ، ܛܠܢ ܘܐܬܝܬܐ ܕܝܠܗ ܒܟܠ ܕܘܟܬܐ ܕܗܪ ܘܠܥܠܡ ܥܠܡܝܢ. ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ ܘܚܘܒܐ ܕܐܒܐ ܘܫܘܬܦܘܬܐ ܕܪܘܚܐ ܕܩܘܕܫܐ ܬܗܘܐ ܥܡ ܟܠܢ، ܗܫܐ ܘܒܟܠ ܙܒܢ ܘܠܥܠܡ ܥܠܡܝܢ. أكيد ܒܗܘ ܝܘܡܐ ܕܝܠܗ ܕܝܗ 15 ܒܝܪܚܐ ܕ7 ܝܠܗ ܕܘܟܪܢܐ ܕܡܪܝ ܩܘܪܝܩܘܣ ܘܝܡܗ ܝܘܠܝܛܐ، ܦܝܫܠܗ ܣܗܕܐ ܗܘ ܘܝܡܗ ܙܥܘܪܐ ܗܘܐ، ܩܘܪܒܐ ܕ2، 3 ܫܢ̈ܐ ܗܘܐ. ܐܟܐ ܐܝܬ ܗܘܐ ܕܝܪܐ ܓܘ ܕܐܝܐ ܡܬܐ ܒܢܝܐ ܒܗܘ ܫܡܐ، ܒܫܡܐ ܕܡܪܝ ܩܘܪܝܩܘܣ. أكيد ܗܪ ܗܕܟ ܝܠܗ ܝܕܝܥܬܐ ܐܝܐ ܥܕܬܐ ܒܫܡܐ ܕܫܘܢܝܐ ܕܝܡܢ ܡܪܬܝ ܡܪܝܡ. أكيد ܒܒܘ̈ܬܐ ܝܠܗ ܢܛܝܪܐ ܠܐܘܐ ܥܐܕܐ ܕܪܐ ܘܕܪܐ، ܡܐܟ ܕܐܡܪܚ ܐܕܝܘܡ ܡܛܝܐ ܐܠܢ، ܘܐܚܢܝ ܝܘܚ ܡܐܟ ܕܐܡܪܚ ܗܡܝܢܐ، ܚܕ مسؤولية ܝܠܗ ܐܠܢ ܦܢܐ ܕܢܛܪܚ ܠܗ ܘܕܫܩܠܚ ܡܕܘܡܝܐ ܕܗܘ ܣܗܕܐ برغم ܐܝܬ ܗܘܐ اضطهادات، لكن ܕܦܬܝܗܝ ܓܘ ܕܗܝܡܢܘܬܐ، ܒܫܒܩܐ ܠܢ ܐܕܝܘܡ ܚܕ ܒܝܢܐ ܐܚܪܬܐ. ܟܡܐ ܕܗܘܐ ܥܘܩܢܐ ܓܘ ܕܚܝ̈ܐ ܕܝܢ، ܐܠܐ ܡܫܝܚܐ ܕܝܢ ܒܘܫ ܓܘܪܐ ܝܠܗ، ܗܘ ܒܝܗܒܠ ܠܢ ܕܐܝܡܘܬܐ ܐܘ ܚܝܠܐ. ܕܐܝܡܘܬܐ ܝܥܒܕܚ ܠܗ 15 ܒ7، ܘܗܪ ܗܕܟ ܡܐܟ ܕܐܡܪܚ ܐܢܫ̈ܐ ܕܡܬܐ ܟܠܝܗܝ ܡܫܪܟܝ ܡܘܚܕܕܐ ܓܘ ܕܡܚܕܪܬܐ ܕ، أكيد ܝܕܝܥܐ ܗܝܟܠܐ ܕܐܝܐ ܡܬܐ ܒܝܬ ܟܘܒܐ، ܦܐ ܡܐܟ ܕܐܡܪܚ ܝܠܗ ܢܛܝܪܐ ܠܗ ܘܝܐܬܝ ܡܢ ܘܬܘܬܐ ܟܠܝܗܝ، ܐܟܐ ܡܐܟ ܕܐܡܪܚ ܡܫܪܟܝ ܓܘ ܕܪܙܐ ܐܠܗܝܐ. ܪܙܐ ܐܠܗܝܐ ܥܕܢܬܐ ܝܥܒܕܚ ܠܗ ܒܣܦܪܐ، ܥܕܢܬܐ ܦܠܓܐ ܕܝܘܡܐ، حسب ܡܐܟ ܕܐܡܪܚ ܐܕܝܘܡ ܓܗ ܕܩܡ ܥܒܕܚ ܠܗ ܦܠܓܐ ܕܝܘܡܐ ܗܡܝܢܐ ܕܡܫܪܟܝ ܗܘܘ ܟܠܝܗܝ ܡܘܚܕܕܐ، ܘܡܒܬܪ ܕܪܙܐ ܐܝܬ ܗܘܐ ܡܐܟ ܕܐܡܪܚ ܚܕ ܕܘܟܪܢܐ ܟܠܝܗܝ ܢܦܩ ܠܗ ܡܘܚܕܕܐ ܚܠܝܗܝ، ܘܡܒܬܪ ܕܝܗ ܥܕܬܐ مفتوح ܝܠܗ ܕزيارات. ܐܘܐ ܡܐܟ ܕܐܡܪܚ ܝܠܗ ܚܕ ܡܢ ܥܐܕܘ̈ܬܐ ܕܐܝܐ ܡܬܐ، ܘܐܝܬܠܢ ܗܪ ܗܕܟ ܥܐܕܐ ܬܪܝ ܝܠܗ 15 ܒ8، ܕܝܠܗ ܥܐܕܐ ܕܫܘܢܝܐ ܕܝܡܢ ܡܪܬܝ ܡܪܝܡ. ܟܠ ܫܢܬܐ ܝܥܒܕܚ ܗܘ ܫܗܪܐ ܕܡܪܝ ܩܘܪܝܩܘܣ ܝܥܒܕܝ ܠܗ، ܘܥܒܕܠܢ تقريبا ܪܙܐ ܩܪܘ ܠܗ ܝܥܢܝ، ܘܗܕܝܐ ܨܠܐ ܝܥܢܝ ܩܕ ܐܟܠܝ. ܐܢ ܫܢ̈ܐ ܟܠܗ ܟܘܒܐ ܗܘܝ، ܒܣ ܗܕܝܐ ܡܫܘܪܐ ܠܗ ܡܛܘܪ ܠܗ ܚܕܟܡܐ ܒܘܫ ܠܗ ܚܠܢ ܐܚܪܢܐ ܡܢܝܗܝ. وطبعا ܗܘܝ ܒܣܝܡܐ ܪܒܐ ܐܢܫ̈ܐ ܕܡܬܐ ܟܠܗ ܕܩܝܡܝ ܒܗܘ ܫܘܠܐ. ܘܟܠ ܫܢܬܐ ܗܪ ܝܥܒܕܝ ܠܗ، ܘܐܝܬܠܢ ܬܪܝ ܫܗܪ̈ܢܐ ܐܚܪ̈ܢܐ ܕܠܐ ܕܐܘܐ، ܐܝܬܠܢ ܕܡܪܬܝ ܡܪܝܡ 15/8 ܝܠܗ، ܘܐܝܬܠܢ ܚܕ ܐܚܪܢܐ ܕܡܪܝ ܓܝܘܪܓܝܣ ܝܠܗ، ܐܝܢܐ ܦܠ ܬܪܘܫܒܐ ܩܕܡܝܐ ܡܢ ܝܪܚܐ ܕ11. ܘܚܘܝܕܐ ܕܘܟܪܢܐ ܕܝܗ، ܟܬܠܐ، ܪܙܐ، ܒܪܝܢܝ، ܟܬܝܬܐ، ܒܘܨܪܐ ܚܘܝܕܐ، ܕܝܠܗ ܐܢܫܐ ܫܗܪܐ ܕܝܢܝ ܕܟܘܡܢ̈ܐ. ܘܐܒܘܢܐ ܬܐܘܡܐ ܩܝܡܐ ܒܥܐ ܚܠܡܬܐ ܕܝܢܝ، ܓܢܐ ܕܝܗ ܒܣܡܐ ܘܐܠܗܐ ܠܚܝ̈ܐ، ܘܬܗܘܐ ܒܣܝܡܐ ܪܒܐ، ܩܝܡܐ ܒܥܐ ܚܠܡܬܐ ܕܝܢܝ ܘܝܐ ܓܘܩܐ ܕܝܢܝ ܘشباب ܕܝܢܝ ܟܠܢ ܟܘܡܢ̈ܐ، ܘܬܗܘܐ ܒܣܝܡܐ ܪܒܐ ܦܨܘܬܝ ܠܐܟܐ، ܘܐܢܫ̈ܐ ܢܘܟܪ̈ܝܐ ܠܝܬ ܡܢ ܕܘܟܢ̈ܐ ܐܚܪ̈ܢܐ ܟܣܠܝܢܝ، ܘܒܣܝܡܐ ܪܒܐ. ܡܪܝ ܩܘܪܝܩܘܣ ܛܠܝܒܐ ܡܢܢ ܟܘܒܐ. ܗܐ، ܚܕܟܡܐ ܡܒܫܠܝ ܪܙܐ ܘܟܘܒܐ ܘܚܕܟܡܐ ܡܒܫܠܝ ܦܠܚܐ ܘܡܢܕܝܢ̈ܐ ܘܡܝܬܝ لازم ܡܝܬܚ. ܟܠ ܫܢܬܐ ܝܥܒܕܚ ܠܗ. لازم ܥܒܕܚ ܠܗ. ܘܐܡܪܚ ܟܠ ܒܝܬܐ ܕܓܢ ܕܝܗ؟ ܐܝ، ܟܠ ܒܝܬܐ. ܐܢܐ ܡܘܬܝܬܐ ܟܘܒܐ، ܟܠ ܬܠܬܐ ܕܐܡܪܚ ܠܗ. ܐܝܡܢ ܝܥܒܕܝܬܘܢ ܠܗ؟ ܚܕ ܝܘܡܐ ܩܕܡ؟ ܠܐ، ܠܐ، ܒܒܝ، ܬܪܝ ܝܘܡܢ̈ܐ ܬܠܬܐ ܩܕܡ ܥܕܢܐ ܟܝܦܢ ܝܘܚ. ܥܒܕܚ ܠܗ ܘܩܝܡܚ ܩܕܡܬܐ ܓܠܕܐ ܡܒܫܠܚ ܠܗ ܘܡܝܬܚ ܠܗ، 12 ܡܝܬܚ ܠܗ ܠܥܘܒܪܐ. ܐܟ، ܗܐ. ܘܐܢܐ ܟܘܒܐ ܕܝܥܒܕܘܬܘܢ ܕܐܟܝ ܥܒܕܘܬܘܢ ܠܗ؟ ܡܢ ܡܗܐ ܡܢܕܝܢ̈ܐ؟ ܒܣܪܐ ܒܒܝ معتاد ܙܒܢܚ ܠܗ ܘܡܦܓܚ ܠܗ ܘܡܚܠܚ ܠܗ ܘܢܣܪܚ ܠܗ ܘܪܙܢ ܡܪܟܚ ܠܗ ܚܕ ܝܘܡܐ، ܘܬܢܝ ܝܘܡ ܩܝܡܚ ܓܘܠܚ ܠܗ ܡܝܬܚ ماكينة ܒܢܪܢܐ ܓܘܪܐ، ܛܚܢܚ ܠܗ، ܡܬܚ ܠܗ ܓܘ مجمدة ܘܩܝܡܚ ܟܠ ܝܘܡܐ ܚܕܟܡܐ ܚܕܟܡܐ ܝܥܒܕܚ. ܡܐܝܟܐ ܐܬܝ ܠܐܟܐ ܠܕܐܘܐ ܫܗܪܐ؟ ܐܢܫ̈ܐ ܐܬܝ ܪܒܐ؟ ܐܬܝ ܟܠ ܐܢܫ̈ܐ ܕܨܦܢܐ ܐܬܝ. ܐܢܫ̈ܐ ܕܨܦܢܐ ܡܢ ܕܘܟ ܐܬܝ، ܐܝܟ ܚܬܝ ܠܐܢܫܝܗܝ، ܒܪܟܝ ܫܝܪܝܗܝ. ܒܣ ܐܢܐ ܫܢ̈ܐ ܚܕܟܡܐ ܗܘܐ ܠܗ ܘܡܪܐ ܕܘܐ ܟܘܪܘܢܐ ܘܠܐ ܐܬܐ ܗܘܐ ܠܗ. ܐܫܬܐ ܐܬܝܐ ܪܒܐ. ܚܙܐ ܠܟ ܡܠܝܬܝ ما شاء الله. ܐܝܟ ܕܚܙܐ ܠܘܟܘܢ ܚܙܝܢ̈ܐ ܡܘܚܒ̈ܐ، ܗܕܟܐ ܦܐܫ ܥܒܝܕܐ ܕܘܟܪܢܐ ܕܡܪܝ ܩܘܪܝܩܘܣ ܓܘ ܡܬܐ ܕܟܘܡܢ̈ܐ. ܐܢܝ ܝܗܘܘ ܠܘܩܛ̈ܐ ܘܐܢܝ ܝܗܘܘ ܬܦܩܝܬ̈ܢ ܓܘ ܕܐܗܐ ܚܠܩܬܐ. ܐܝܢܐ ܥܕܢܐ ܕܚܘܪܙܢ ܒܡܛܝܐ ܝܠܗ ܠܚܘܬܡܐ. ܩܒܠܘܢ ܟܠ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ.